ཨིས་ར་ཨེལ་ལི་ཁོ་རང་ངི་ཞན་བུ་ཚ་གུན་ནི་སང་ཡོ་སེབ་བ་མང་ང་ཡ་ཤད་ཅོའད་པིན། ཅིའ་ཟེར་ན་ཁོ་རྒས་ཏེ་ཡོད་ཟ་ནེ་ཡོ་སེབ་སྐྱེས་ཏེ་ཨིན་པིན། ཁོའེ་ཡོ་སེབ་བི་ཕིའ་མིགས་སལ་གོས་ཤིག་ཙེམ་ཅུགས། ཁོའེ་ཨ་ཅོ་གུན་ནི་ཁོང་གུན་ནི་ཨ་བའེ་ཡོ་སེབ་བ་ཚང་མའེ་སང་མང་ང་ཡ་ཤད་ཅོ་ཅེས་པོ་ཐོང་ང་ཅིག་ཁོང་གུན་ནི་ཁོའ་ནཕ་རད་ཅོས་ཏེ་ཁོ་ཉམ་པོ་སྤེ་ར་ལྡེ་མོའ་ཏང་ང་མེད་པིན། ཡོ་སེབ་བ་ཉི་ལམ་ཞིག་ཐོང་། ཡང་ཁོའེ་ཏེ་བོ་ཁོ་རང་ངི་ཨ་ཅོ་གུན་ལ་ཤད་ད་ཅིག་ཁོང་གུན་ནི་ཁོའ་མང་ང་ནཕ་རད་ཅོས། ཁོའེ་ཁོང་གུན་ལ་ཟེརས། ངའ་ཐོང་ཁན་ནི་ཉི་ལམ་བོའ་ཉོན་ཨང་། ང་དང་ཚང་མའེ་ཞིང་ངི་ཀ་འབྲུའི་ཞིང་གུན་ལྡམ་དུག་པིན། ངའེ་འབྲུའི་ཞིང་བོ་ཀྲོང་ལངས་ཏེ་ཁྱོ་ཞ་གུན་ནི་འབྲུའི་ཞིང་གུན་ཁོར་ཏེ་མགོ་གུགས་ཏེ་དུག་པིན། ཁོའེ་ཨ་ཅོ་གུན་ནི་ཟེརས། ཅི་ཁྱོ་རང་ངི་ང་ཞ་གུན་ནི་ཀ་ཝང་ཤྲུལ་ཨིན་སམ་མ་རག་ག། ཏེ་བོའེ་ཕིའ་ཁོའེ་ཟེར་ཁན་དང་རྨི་ལམ་བོའེ་ཞགས་ཏེ་ཁོང་གུན་ནི་ཁོའ་མང་ང་ནཕ་རད་ཅོས། ཏེ་ནེ་ཡོ་སེབ་བ་ཡང་རྨི་ལམ་ཞིག་ཐོང་། ཡང་ཁོའེ་ཨ་ཅོ་གུན་ལ་ཟེརས། ཉོན་ཞིག་ཨང་། ངའ་ཡང་རྨི་ལམ་ཞིག་གི་ནང་ང་ཉི་མ་ཟླ་བ་ཡང་སྐར་མ་11གུན་ནི་ངའེ་དུན་ལ་མགོ་གུགས་ཐོང་། ཡོ་སེབ་བི་ཨ་ཅོ་གུན་ལ་ཁོའེ་ཀ་ཚིག་ཅན་ཡོངས། ཨིན་ནའང་ཁོའེ་ཨ་བའེ་ཏེ་ཚང་མའེ་སྐོར་ལ་སམ་པ་ཏང་ངིན་དུགས། ཡོ་སེབ་བི་ཨ་ཅོ་གུན་ཤེ་ཀེམ་མ་ཁོ་རང་གུན་ནི་ཨ་བའེ་ར་ལུག་གི་ཁྱུ་གུན་འཚོའ་སོང་སྟེ་ཡོད་ཏུས་ཡ་ཀོབ་བི་ཡོ་སེབ་བ་ཟེརས། ཁྱོ་རང་ངི་ཨ་ཅོ་གུན་ཤེ་ཀེམ་མི་ནང་ང་ར་ལུག་འཚོན་ཡོད་ཁན་བོ་ཁྱོ་རང་ང་གྱུས་ཨིན་ནོག། ཡོང་། ངའེ་ཁྱོ་རང་ཁོང་གུན་ཡོད་ས་ལམ་ཅུག་གད། ཡོ་སེབ་བི་ལན་ཏངས། ང་ཆ་ཅེས་ལ་གྲ་སྒྲིག་ཨིན་ལེ། ཁོའེ་ཨ་བའེ་ཟེརས། ཁྱོ་རང་ངི་ཨ་ཅོ་གུན་དང་ར་ལུག་གུན་ཁམས་བཟང་དུག་ག་མི་དུག་ལྟའ་སོང་སྟེ་ངའ་ཁོང་གུན་ནི་སྐོར་ལ་ནས་ཚུལ་ཁྱོང་། ཏེ་ནེ་ཁོའེ་ཡོ་སེབ་ཧེབ་རོན་ནི་ལུང་པ་ནེ་ལམ་ཅུགས། ཡོ་སེབ་ཁོ་རང་གུན་ནི་ཨ་ཅོ་གུན་ནི་སྟིང་རང་ནེ་དོ་ཐན་ལ་སོང་ཡང་ཁོང་གུན་ཐོབ། ཁོང་གུན་ནི་ཐག་རིང་ནེ་ཡོ་སེབ་ཡོང་ངིན་ཐོང་། ཡང་ཁོ་དུན་ལ་ལེབ་བ་སང་སྔུན་ལ་ཁོང་གུན་ནི་ཁོ་སད་ཅེས་སི་ཇུས་ངན་ལྡིངས། ཁོང་གུན་ནི་ཅིག་དང་ཅིག་ག་ཟེརས། འི་ནེ་ཉི་ལམ་མི་གྱལ་པོ་ཡོང་ང་ལ། ཡོང་། ཁོ་སད་དེ་འི་ས་དོང་ཅིག་གི་ནང་ང་ཕང་ཨིན། ཡང་ཨ་བའ་ཁོ་རིའི་སེམས་ཅན་ནི་སད་ཏོག་ཟེར་ཨིན། ཏེ་ནེ་ཁོའེ་ཉི་ལམ་གུན་ལ་ཅི་ཆ་རུག་ང་དང་ངི་ལྟ་ཨིན། ཡོ་སེབ་ཁོ་རང་ངི་ཨ་ཅོ་གུན་ཡོད་ས་ལེབ་བ་ཅིག་ཁོང་གུན་ནི་ཁོའ་ཨ་བའེ་ཏངས་ཁན་ནི་གོས་པོ་ཕུད། ཏེ་ནེ་ཁོང་གུན་ནི་ཁོ་ཟུམས་ཏེ་ཆུ་མེད་ཁན་ནི་ས་དོང་སྐམ་པོའེ་ནང་ང་ཕངས། ཁོང་གུན་ཟན་ཟ་ལ་དུག་ག་ཅིག་ཁོང་གུན་ནི་གི་ལེད་ནེ་ཡོང་ཁན་ནི་ཨིས་མ་ཨེལ་པ་བེས་པ་གུན་ཐོང་། ཁོང་གུན་ནི་རྔ་བོང་གུན་ལ་ཚ་མིག་བམ་དང་མེར་སྐངས་ཁན་ནི་རྒལ་བཀལ་ཏེ་ཁོང་གུན་ཨི་ཇིབ་ཡུལ་ལ་ཆའད་པིན། ཡ་ཧུ་དཱའེ་ཁོ་རང་ངི་ཨ་ཅོ་ནོ་གུན་ལ་ཟེརས། ང་དང་གུན་ནི་ནོ་སད་དེ་ཁོ་སད་ཁན་བོ་སྦས་ཏེ་བོར་ན་ང་དང་གུན་ལ་ཅི་ཕན་ཐོགས་ཨིན། ཡོང་། ང་དང་ངི་ཁོ་མ་སད་ད་འི་ཨིས་མ་ཨེལ་པ་བེས་པ་གུན་ལ་བཙོང་ཨིན། ཅིའ་ཟེར་ན་ཁོ་ང་དང་ངི་ནོ་ང་དང་ངི་ཤ་ཁྲག་ཨིན་ནོག། ཁོའེ་ཨ་ཅོ་ནོ་གུན་ནི་ཁ་ཆམས། ཏེ་ནེ་མི་དྱན་པ་ཚོང་པ་གུན་ཉེ་མོའ་ལེབ་བ་ཅིག་ཁོང་གུན་ནི་ཡོ་སེབ་ས་དོང་ནེ་ཕིངས། ཡང་ཨིས་མ་ཨེལ་པ་གུན་ལ་སྨུལ་ལི་པེ་ནེ་20འ་བཙོངས། ཁོང་གུན་ནི་ཁོ་ཨི་ཇིབ་བི་ཡུལ་ལ་ཁྱེརས། ཁོང་གུན་ནི་ཡོ་སེབ་བི་གོས་ཁོ་རང་གུན་ནི་ཨ་བའ་ཁྱེརས་ཡང་ཟེརས། འི་གོས་པོ་ང་ཞའ་ཐོབ། གཟིགས་སང་། འི་བོ་ཉེ་རང་ངི་བུ་ཚའེ་དང་མན་ནོག་ག། ཡ་ཀོབ་བ་ཏེ་བོ་ཁོའེ་བུ་ཚ་ཡོ་སེབ་བི་ཨིན་ཁན་བོ་ཤེས་ཡང་ཟེརས། ཏན་ཏན་ལ་རིའི་སེམས་ཅན་ནི་ངའེ་བུ་ཚ་ཡོ་སེབ་སད་དེ་ཁོའེ་ཟུགས་པོ་ལྟུམ་པ་ལྟུམ་པ་ཅོས་ཏེ་ཨིན་ནོག། ཡ་ཀོབ་བི་བུ་ཚ་དང་བུ་མོ་ཚང་མ་ཁོའ་སེམས་སོ་ཏང་ང་ཡོངས། ཨིན་ནའང་ཁོའེ་སེམས་སོ་མ་ལེནས་ཡང་ཟེརས། མན། ངའེ་ཤི་ཤི་ཚུག་པ་ང་རང་ངི་བུ་ཚའེ་ཕིའ་མྱ་ངན་ཅོ་ཨིན། ཡང་ཁོ་ཁོ་རང་ངི་བུ་ཚའེ་ཕིའ་ངུས། ཡོ་སེབ་ཨི་ཇིབ་བ་ཁྱེརས། ཏེ་རུ་ཁོ་གྱལ་པོ་ཕེ་རོ་སྲུང་ཁན་ནི་རྨག་མི་གུན་ནི་སྤོན་པོ་པོ་ཏི་ཕར་རི་ཨིས་མ་ཨེལ་པ་ཚོང་པ་གུན་ནི་ཀ་ནེ་ཉོས། ཡ་ཝ་ཡོ་སེབ་ཉམ་པོ་ཞུགས་ཏེ་ཁོ་ཅི་ཚང་མའེ་ནང་ང་ཀྲང་པོ་གྱུར་ཅུག་ག་ཛད་ཁན་བོ་ཁོའེ་སྤོན་པོའེ་ཐོང་། ཡོ་སེབ་བ་པོ་ཏི་ཕར་རི་ཕྱོགས་སྐྱོར་ཐོབ་སྟེ་ཁོའ་ཞབས་ཏོག་ཞུ་ཁན་བོ་གྱུར། པོ་ཏི་ཕར་རི་ཁོ་ཁོ་རང་ངི་ཁང་པ་དང་གྱུ་ནོར་གུན་ནི་ལྟ་རྟོག་ཅོ་ཁན་ལ་སྐོས། ཏེ་བོའེ་ཕིའ་པོ་ཏི་ཕར་རི་ཁོའ་ཡོད་ཁན་ཚང་མ་ཡོ་སེབ་བི་ལག་ག་ལྟད། ཡང་ཁོའ་ཁོ་རང་ངི་ཁར་ཇི་མ་ནེ་ཞན་ཅི་ཞིག་གི་ཕིའང་ཚེར་ཀ་མེད་པིན། ཡོ་སེབ་གོ་ཞག་ཅན་དང་ངམ་ཤན་ཡོད་པིན། ཡང་ཏུས་བན་ཅི་ཞིག་གི་སྟིང་ནེ་ཁོའེ་སྤོན་པོའེ་ན་མ་ཡོ་སེབ་བི་ཀ་དོད་པ་སྐྱེས་ཏེ་ཟེརས། མལ་སའེ་ནང་ང་ང་ནང་ཉམ་པོ་དུག་ག་ཡོང་། ཁོའེ་ཡོ་སེབ་བ་ཞག་དང་ཟེར་རིན་དུགས། ཨིན་ནའང་ཡོ་སེབ་ཁོ་ཉམ་པོ་མལ་སའེ་ནང་ང་མི་དུག་ཅེས་མ་ཚད་ཁོའེ་དུན་ལའང་མ་ཡོངས། ཞག་ཞིག་ཡོ་སེབ་པོ་ཏི་ཕར་རི་ཁང་པའེ་ནང་ང་ལས་ཅོ་འ་ལ་ཆ་ཟ་ནེ་ཞན་ཡང་ཡོག་པོ་སུའང་ཏེ་རུ་མེད་པིན། པོ་ཏི་ཕར་རི་ན་མའེ་ཁོའེ་གོས་པོ་ཟུམས་ཏེ་ཟེརས། ང་ཉམ་པོ་མལ་སའེ་ནང་ང་ཡོང་། ཁོ་ཤོར་ཏེ་སོང་། ཨིན་ནའང་ཁོའེ་ཁེ་ཏོག་གི་གོས་པོ་བུ་མོའེ་ལག་ག་ལུས། ཁོའེ་ཞན་ཡོག་པོ་གུན་ལ་བོས་ཡང་ཟེརས། ལྟོས། ངའེ་མག་པའེ་འི་ཨིབ་རི་པ་མི་བོ་ང་དང་ང་ཁྲེལ་བ་ལྟན་ན་ལ་ཁྱོངས་ཏེ་ཨིན་ནོག། ང་ཉམ་པོ་ལུས་བྲེལ་ཅོ་ཅེས་ལ་ཁོ་ངའེ་ནང་ང་ཡོངས། ཨིན་ནའང་ངའེ་ཀུ་ཅོ་ཏངས་པིན། ཡོ་སེབ་བི་སྤོན་པོའ་ཁོའེ་ན་མའེ་ཉེ་རང་ངི་ཡོག་པོའེ་ཏེ་ཟུག་ངན་པ་ངའ་ཅོས་ཟེར་ཏེ་ཚོར་ར་ཅིག་པོ་ཏི་ཕར་ལ་མ་སྲན་ཏེ་ཤོ་ཡོངས། ཡང་ཡོ་སེབ་ཟུམས་ཏེ་བཙོན་ཁང་ངི་ནང་ང་ཀག་ཅུགས། ཀ་རུ་གྱལ་པོའེ་བཙོན་པ་གུན་ཀག་གད་པིན།